ཆོས་སྦྱིན་སྡེ་ཚན་ནང་བཞུགས་མི་ཆེ་འབྲིང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། ད་སངས་རྒྱས་ཀྱི་ཆོ་འཕྲུལ་སྟོན་པའི་དུས་ཆེན་གྱི་ལེའུ་འདི་ཚུ་ཞུ་ནི། ཁ་ཙ་ཞུ་ནི་གི་དུས་ཚོད་མ་ཐོབ། ད་མ་གཞི་ཚེས་1་དང་2་ཀྱི་དེ་ཆོ་འཕྲུལ་སྟོན་གནང་མི་དེ་དེ་ཚེ་ཞུ་ཚར་ཡི། ད་ད་རིས་གསུམ་པ་དང་བཞི་པ་ཡི་དེ་གཅིག་ཁར་སྦེ་ཞུ་གེ་ཟེར་ཞུ་ནི། སྙན་པའི་བ་དན་འཇིག་རྟེན་གསུམ་ན་མཐོ། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ཐུགས་རིན་པོ་ཆེ་ལེགས་པར་གསལ་བཏབ་ནས་གསན་པར་ཞུ། ད་དེ་ལས་ཉིནམ་གསུམ་པ་ལུ་ཨིན་པས། ཏེ་རྒྱལ་པོ་ཤིན་ཙང་དཱ་ལེ་ཟེར་མི་དེ་གིས་དེ་ཚེ་ཉིནམ་གསུམ་པ་དེ་ལུ་སྦྱིན་བདག་ཁོ་གིས་སྦེ་སྦེ་མཆོད་པའི་ཡོ་བྱད་རྒྱས་ཤིང་རྒྱས་པ་སྦེ་བཤམས་ཏེ་གི་སྦེ་ཏེ་སངས་རྒྱས་སྤྱན་དྲངས་ཏེ་གི་སྦེ་མཆོད་པ་དེ་ཚུ་ཕུལ། ཆོ་འཕྲུལ་དེ་ཚུ་སྟོན་གནང་དགོ་པའི་གི་གསོལ་བ་བཏབ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཞལ་བསིལ་བསིལ་ཆུ་དེ་སླར་མར་ས་ཁ་ལུ་འབོ་གནངམ་ཅིག་ཏེ་རིན་པོ་ཆེ་ལས་གྲུབ་པའི་གི་རྒྱུ་རིན་པོ་ཆེ་ལས་གྲུབ་པའི་གི་ཆུ་ཡི་གི་རྫིང་གནམ་མེད་ས་མེད་ཀྱི་སྦོམ་ཁོ་ར་ཁོ་ཡི་དཔག་ཚད་200་ཡོད་པ་ཅིག་རྫིང་དེ་ཁོ་ར་ཕར་རང་བཞིན་ཏེ་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པ་ཁ་དོག་རྣམ་པར་འཚེར་བ། རྫིང་བུ་དེ་ཡོན་ཏན་བརྒྱད་དང་ལྡན་པ། རྫིང་གི་ཤ་མ་ཡང་རིན་པོ་ཆེ་སྣ་བདུན་ལས་བྱས་པའི་གི་བྱེ་མ་གིས་གང་ཡོད་པ་ཨིན་པ། ཏེ་རྫིང་དེའི་ཁ་ལས་ཕར་མེ་ཏོག་པདྨ་སྦོམ་ཤོས་ཀྱི་དབང་དུ་བཏང་བ་ཅིན་ཤིང་རྟའི་འཁོར་ལོ་བཟུམ་ང་བཅས་ནཱ་འབད་བ་ཅིན་ག་རི་སྦོམ་སྦོམ་ཚུ་གི་འཁོར་ལོ་བཟུམ་ཡོད་ནི་མས་པ། ད་འཁོར་ལོ་བཟུམ་རྣམ་པ་སྣ་ཚོགས་ཀྱི་ཚོགས་དེའི་ཁ་ལས་ཕར་གང་ཡོད་པ་ཨིན་པ། ཆུ་ཡི་རྫིང་བུ་དེའི་ཁ་ལས་ཕར་ཏེ་མེ་ཏོག་པདྨ་སྔོན་པོ་དང་སེར་པོ་དང་དམར་པོ་དང་དཀར་པོ་དང་ལེགས་བརྒྱད་དང་ད་དེ་ལས་སྨན་ལ་སོགས་པ་གང་སྟེ་ཡོད་པ་ཨིན་མས། ད་མེ་ཏོག་པདྨ་དེ་གི་དྲིམ་ཞིམ་ཏོག་ཏོ་དེ་ཡང་ཕྱོགས་དང་ཕྱོགས་ཐམས་ཅད་ལུ་དྲི་ཞིམ་ཏོག་ཏོ་དེ་གིས་གང་སྟེ་ཡོད་པ། ད་མེ་ཏོག་པདྨ་ཁོ་རའི་གི་ཁ་དོག་ཡང་དེ་ལས་ཏེ་དེ་ལས་རྣམ་པར་འཚེར་བ། ཏེ་རེ་རེ་བཞིན་དུ་གི་དཀར་པོ་གི་དཀར་པོ་ཡོད། དམར་པོ་གི་དམར་པོ་ཡོད། སེར་པོ་དང་སྔོན་པོ་དང་ལྗང་ཁུ་ལ་སོགས་པ་དེ་དག་གིས་ཏེ་ད་རང་རང་སོ་སོ་གི་འོད་ཟེར་དཔག་ཏུ་མེད་པ་དང་བཅས་པ། ཏེ་སེམས་ཅན་དེ་ན་ཡོད་པའི་གི་འཁོར་ག་ར་ཆུ་ཡི་རྫིང་གནམ་མེད་ས་མེད་ཀྱི་ཡིད་དུ་འོང་བ་དེ་མཐོང་། དེ་ལས་ཏེ་རྩ་ལས་ར་ལྟ་ཡུལ་ངོམས་པ་མེད་པ། དེ་ལུ་བལྟ་སྟེ་སེམས་གནམ་མེད་ས་མེད་དགའ་སྟེ་གི་སྦེ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་ལུ་གནམ་མེད་ས་མེད་དགའ་སྐྱིད་དང་ལྡན་པའི་སྒོ་ལས་བསྟོད་པ་རྐྱབ་སྟེ་གི་སྦེ་ཡོད་པས་ཟེར་མས། ད་དེ་ལས་སེམས་ཅན་དེ་ཚུ་སེམས་དད་པ་དང་ལྡན་པ་ཨིན་པ། ཆོས་ལུ་མོས་པ་དང་ཡིད་ཆེས་ཡོད་པ་ཨིན་པ་སངས་རྒྱས་ཀྱིས་མཁྱེན་མི་བྱུང་། ཁོང་གི་སེམས་འདི་དག་པས་ད་ཆོས་འདི་བཤད་པ་ཅིན་ཁོང་ལུ་ཕན་ཐོགས་ཟེར་གྱི་ཏེ་དེའི་རྒྱུ་མཚན་དེ་ཆ་མཉམ་མཁྱེན་མི་བྱུང་། སངས་རྒྱས་ཀྱིས་དེ་ལས་ཏེ་གདུལ་བྱ་རྣམས་ལུ་ཆོས་འདི་ཚུ་སྟོན་ཏེ་གི་སྦེ་མཛད་ཅི་ཟེར་མས། སངས་རྒྱས་ཀྱིས་ཆོས་འདི་ཚུ་སྟོན་པའི་སྐབས་ལས་ཁོང་གནམ་མེད་ས་མེད་ཀྱི་དད་པ་སྐྱེས་ཡོད་ནི་འདི་གིས་ཆོས་ཀྱི་དོན་དག་འདི་ཚུ་ལུ་དེ་ལས་ཁོང་ར་གིས་དེ་ལས་གནམ་མེད་ས་མེད་ཀྱི་ག་ཅི་འབད་བ་ཅིན་ངེས་ཤེས་སྦོམ་ཐོབ་སྟེ་གི་སྦེ་ལ་ལུ་གིས་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་མི། ལ་ལུ་གིས་དགྲ་བཅོམ་པ་ལ་སོགས་པའི་འབྲས་བུ་ཐོབ་མི། ཏེ་དེ་ལས་སྤྱིར་བཏང་འབད་ས་ཅིག་ལྷོ་རིགས་ཀྱི་ལྷར་སྐྱེ་བ་ཡང་བསམ་གྱིས་མི་ཁྱབ་པ་དང་ལྡན་པ། བསོད་ནམས་ཀྱི་ལས་བསགས་པ་ཡང་བསམ་གྱིས་མི་ཁྱབ་པ་དང་ལྡན་པ། ཨ་ནི་བཟུམ་སྦེ་བསམ་གྱིས་མི་ཁྱབ་པའི་གི་སེམས་ཅན་ཅིག་དེ་ལས་ཐར་པ་དང་ཐམས་ཅད་མཁྱེན་པའི་གི་བདེ་བ་ལུ་ཨ་ནི་བཟུམ་སྦེ་བཀོད་ཅི་ཟེརཝ་ཨིན་མས། ད་དེ་ཉིནམ་གསུམ་པ་དེ་ཨིན་མས་ད། ད་དེ་ལས་ཉིནམ་བཞི་པ་ལུ་ཨིན་པས། ཏེ་དེ་ལས་རྒྱལ་པོ་ཨིནྡྲ་བྷ་མི་ཟེར་མི་དེ་གིས་མཆོད་པ་ཕུལ་བའི་སྐབས་སུ་ལུ་ད་དེ་ལས་སངས་རྒྱས་སྤྱན་དྲངས་མཆོད་པ་དེ་ཚུ་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་ཏེ་ཆོ་འཕྲུལ་སྟོན་དགོ་པའི་གསོལཝ་བཏབ་ད་ལུ་དེ་ཚེ་ཉིནམ་ཧེ་མ་ལུ་ཆོ་འཕྲུལ་སྟོན་གནང་བའི་སྐབས་ལུ་སྤྲུལ་ཡོད་མི་གི་ཆུ་ཡི་རྫིང་བུ་དེ་དེ་ཚེ་ང་བཅས་འབད་བ་ཅིན་མ་ཡལ་བར་མ་འཇིག་པར་དེ་སྦེ་ར་ཡོདཔ་ཨིན་མས། ད་དེ་ལས་སངས་རྒྱས་ཀྱིས་དེ་ལས་མི་ད་ཆུ་ཡི་རྫིང་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་རིན་པོ་ཆེ་སྣ་བཞི་ལས་གྲུབ་པའི་རང་བཞིན་ཅན་གྱི་རྫིང་དེ་ལས་ཏེ་དེ་ལས་ཕྱོགས་བཞི་ལས་ཕར་ཕྱོགས་བརྒྱད་ལས་ཕར་དེ་ལས་ཆུ་མ་འདྲཝ་དོ་རུང་ཕྱོགས་བརྒྱད་ལས་ཕར་ད་འབབ་འགྱོ་མི་སྤྲུལ། དོ་དེ་གིས་ཕར་འགྱོ་ཡི་ཤོང་ཕར་ལས་ཚུར་སྦེ་སྐོར་ར་རྐྱབ་འོང་མི་ཤོང་། ལོག་སྟེ་གི་སྦེ་དོ་རུང་ཨ་ནི་མཚོ་དེ་ལུ་ཚུར་འབབ་འབབ་སྦེ་སྤྲུལ་ཡི་ཨིན་མས། ད་ཨ་ནི་ཆུ་དེ་སྐོར་ར་རྐྱབ་སྟེ་གི་སྦེ་རྒྱ་མཚོ་དེ་ནང་འབབ་པའི་གི་སྒྲ་ང་བཅས་འབད་བ་ཅིན་ཨ་ནི་ལས་འབད་ས་ཅིག་རུང་སྤྱིར་བཏང་གི་ཆུ་སྐད་ཙམ་མ་ཡིན་པར་ད་དེ་ལས་ང་བཅས་ར་ཡོན་ཏན་བྱང་ཆུབ་སོ་ལྔའི་ཡོན་ཏན་དབང་པོ་ལྔ་དང་སྟོབས་ལྔ་དང་བྱང་ཆུབ་ཀྱི་ཡན་ལག་བདུན་དང་འཕགས་པའི་ལམ་ཡན་ལག་བརྒྱད་དང་རྣམ་པར་ཐར་པ་གསུམ་དང་མངོན་པར་ཤེས་པ་དྲུག་དང་ཕ་རོལ་ཏུ་ཕྱིན་པ་དྲུག་དང་སྙིང་རྗེ་ཆེན་པོ་དང་བྱམས་པ་ཆེན་པོ་དང་ཚད་མེད་པ་བཞི་ལ་སོགས་པའི་ཆོས་ཀྱི་རྣམ་པ་རྣམ་གྲངས་རྣམ་པ་སྣ་ཚོགས་པའི་གི་སྒྲ་དེ་ཆ་མཉམ་ཆུ་དེ་གི་སྒྲ་ལས་བཏོན་ཏེ་སངས་རྒྱས་ཀྱིས་ཇི་ལྟ་བུའི་ཆོས་གསུངམ་གོ་བ། ད་ཆོས་ཀྱི་སྒྲ་དེའི་དོན་དེ་དེ་ན་ཡོད་པའི་གདུལ་བྱ་ཚུ་གིས་ལེགས་ཤོམ་སྦེ་རྟོགས་ཞིནམ་ལས་ད་དེ་ལས་ཏེ་ང་བཅས་ར་འབྲས་བུ་ཐོབ་མི་མཐོ་རིས་ཀྱི་ལྷ་ར་སྐྱེ་མི་བྱང་ཆུབ་མཆོག་ཏུ་སེམས་བསྐྱེད་མི་དེ་བཟུམ་སྦེ་བསོད་ནམས་ཀྱི་ལས་བསགས་མི་གནམ་མེད་ས་མེད་བྱུང་ཡི་ཟེརཝ་ཨིན་མས། རྫིང་བུ་དེ་ལུ་ད་དེ་ལས་ད་ཨ་ནི་གིས་ད་ར་ཉིནམ་བཞི་པ་དེ་རྫོགསཔ་ཨིན་མས། ད་ཨ་ནི་འབདཝ་ད་ད་ཆོ་འཕྲུལ་གྱི་ད་དེ་ལས་རྣམ་ཐར་ཞུ་ནི་ལས་ད་ཉིནམ་དང་པ་གཉིས་པ་གསུམ་པ་བཞི་པ་དེ་ཞུ་ཚར་ཡི། ད་ཨ་ནི་ང་བཅས་ར་ཚུ་གིས་མཁྱེན་དགོ། སངས་རྒྱས་ཀྱི་དེ་ལས་སྟོབས་བཅུ་མི་འཇིགས་པ་བཞི་ལ་སོགས་པའི་མཁྱེན་པའི་གི་ཡོན་ཏན་ཟེར་མི་དེ་རྫུ་འཕྲུལ་དེ་སྟོན་གནང་མི་ག་ལས་སེམས་ཅན་ལུ་ཕན་པ་ཙང་ཙ་སྟོན་གནང་ནི་མ་གཏོགས་རོགས་ལུ་གནོད་པ་སྟོན་ར་མི་སྟོན། གནོད་པ་སྟོན་དགོ་པ་ཅིན་མུ་སྟེགས་ཀྱི་སྟོན་པ་དྲུག་ཅུ་དང་པ་ར་གཞན་ཅིག་འབད་བ་ཅིན་ཡང་ན་བསད་བཏང་ཡང་ན་བརྡུང་བཏང་ཡང་ན་དེ་ལས་ཏེ་བདའ་བཏང་ཨ་ནི་བཟུམ་འབདཝ་སྨོ། དེ་ཚུ་ར་མ་མཛད་པའི་གོ་ཤིག། ད་ཨ་ནི་འབདཝ་ད་སངས་རྒྱས་ལུ་ང་བཅས་ར་གིས་དད་པ་མ་སྐྱེས་རང་སྐྱེས་ཀྱི་མནོ་ས་འདི་ཚུ་རྣམ་ཐར་ཨ་ནེམ་ཚུ་ལུ་བརྟེན་ཏེ་གིས་སྦེ་ཧ་གོ་དགོཔ་ཨིན། ཨ་ནི་ཚུ་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམས་ད་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ། བཟང་པོ་སྤྱོད་ཕྱིར་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ། རྒྱལ་བ་དེ་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གི་དགེ་བའི་རྩ་བ་འདི། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། དཔལ་ལྡན་བླ་མའི་སྐུ་ཚེ་བརྟན་པ་དང་། མཁའ་མཉམ་ཡོངས་ལ་བདེ་སྐྱིད་འབྱུང་། བདག་གཞན་མ་ལུས་ཚོགས་བསགས་སྒྲིབ་སྦྱངས་ནས། མྱུར་དུ་སངས་རྒྱས་ས་ལ་འགོད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར། འགྲོ་ཡི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག།